सदर एठी तो देखा से फल आ फूल बहुत सुंदर हो सदर अरे सखी तुम दुई भौणी मिसिकी जाइकी माँ से मंदार फूल नहीं आसल आ सखी तुम दुज मिसिकी माँ फल नहीं आस जाओ जाओ शीघ्र शीघ्र नहीं आसब तुम समस्त कहीं दौड़ी आसल युवक से वृक्षमला तले शयन कर सतरे अरे सेटा देखी किए कौन एम दौड़ी आसे जानी कौन किलो से युवक ना देखा बहुत सुंदर सत कह तुम सपन राजकुमार परी सतरे सखी से कौन मो सब राजकुमार पर देखा जाऊँ मुझे देखी आसल अरे कौटी चलो चलो मत देख दिया अरे सखी सतरे लो तुम जमी कही से तो देखा सतरे मो सब राजकुमार पर देखी जाऊँ अरे सखी तुम मैंने गोटे कम कर लो से बीरंकु ना निदर उठे आणलो हलो जाओ जाओ से बीरंकु निदर जेमी भी उठे आण ठीक अच्छे सखी मते निदर उठेल कौन पाई कहली परा मो पाखरे अछि केउ कार्य कहीं के मते निदर उठेल अरे युवक तुमको निदर उठेल सत हेला हेला आम पाखरे केउ कार्य नहीं कार्य अछि आम अपाकर अरे जहा कहबार शीघ्र कुह मते मोर गुरु आश्रम को जीवा को हेबो हो हो जहा कहबार शीघ्र कुह अरे बीरा तुम एमती मो सांग मान कहीं राखी जाऊ जे मुही से कही तुमको निदार बैठेगा मो पाखरे अच्छी क्यों कार्य कुह अरे बीरा तुम कहीं घर को जावाई व्यस्त कहला हाँ मत मो गुरु आश्रम को जीवाक हेबो मु जाउछी अरे बीरा अरे कहीं एमती अस्त व्यस्त कर आउ किछि समय रही जा अरे कौन कहबार शीघ्र कुह अरे बीरा तुम ना देखा ठीक मो स्वप्न राजकुमार पर देखा जाऊच
ଆରେ କି କଥା ହେଉଛ? ସତରେ ବୀରା ମୁଁ ସତ କହୁଛି ମୁଁ ତମକୁ ମୋ ସ୍ୱପ୍ନରେ ଦେଖିଥିଲି ଆଉ ସତରେ ଆଜି ମୁଁ ତମକୁ ସାମ୍ନାରେ ମଧ୍ୟ ଦେଖିପାରୁଛି। ସତରେ ମୋତେ ତମେ ସ୍ୱପ୍ନରେ ଦେଖିଥିଲ? ହଁ ବୀରା। ତାହେଲେ ତୁମ ସ୍ୱପ୍ନରେ ଦେଖିଥିବା ସେ ମୋର ସମ୍ପୂର୍ଣ୍ଣ ଠିକଣା କହିଦେଇ ପାରିବ? ହଁ ବୀରା ମୁଁ ସବୁ କିଛି କହିଦେଇପାରିବି। ଆରେ ବୀରା ତାହେଲେ ଶୁଣିବ ନା? ହଁ ତେବେ ଶୁଣିନିଅ ବୀରା। କୁହ। अरे बीरा सपना मो देखी राती तमे तम सपना अतिथि सपना मो देखी राती तमे तम सपना अतिथि मो तुमर नायिका तुम्हें मोर नायका मो तुमर नायिका तुम्हें मोर नायका तम सपना पीरा तम सपना तम सपना दीदी। स्वप्न देखि मिछ कथा जदि तुम स्वप्न जदि तो विश्वास अच्छे ताहले कहीदे पार मोर संपूर्ण ठिकाना। हाँ बीरा मुझे तुमको जो स्वप्न देखी तुम संपूर्ण ठिकाना मुझे कहीदिए ताहले तुम कौन मो कथा रखिबा? निश्चय रखिबी। तुम मोर संपूर्ण ठिकाना कहीदेव ताहले तुम जहाँ कहब मु निश्चय मानिबी। ठीक अच्छे बीरा ताहले मो स्वप्न देखी तुम संपूर्ण ठिकाना मो कही दउची। राती रे मुझे देखी सपने दीना रे मुझे देखू अच्छी नयने नामा कौर सुनी थी चंदना तुम्हें सतव्रत राजा कर नंदना काला राजा तुम्हारा हिते साले खाई सपना मो देखी थी राती तम सपना अतिथि मो तुम्हारा नायिका तुम मोर नायका मो तुम्हारा नायिका तुम मोर नायका ए तम सपना पीराती हो तम सपना अतिथि हो तम सपना अतिथि। अरे वाह गोटे सामान्य स्वप्न देखि अन्यर संपूर्ण ठिकाना कहीदेवा ए अविश्वासनिक कथा। साथरे बीरा मु तुमको स्वप्न देखी से यही कहूँ तमें हूँ से उत्कल राज्यर राजा सत्यव्रतर कुमार आउ तुम नाम चंदन। हेले किए तुम्हें देवी कौ राज्य घर पिता माता नाम कौन कहीदे पार तुम परिचय? मो परिचय हाँ
ସତରେ କ'ଣ ମୋ ପରିଚୟ ଶୁଣିବାକୁ ଚାହୁଁଛ? ନିଶ୍ଚୟ ଶୁଣିବି। ତାହେଲେ ଠିକ ଅଛି, ମୁଁ ମୋ ପରିଚୟ କହିଦେଉଛି ବୀର। କୁହ। ଶୁଣ ରସିକ ରାଜଶେଖର। ଆରେ ଶୁଣୁଛ ନା? ଆରେ ଶୁଣୁଛି। ଶୁଣ ରସିକ ରାଜଶେଖର, ଶୁଣ ରସିକ ରାଜଶେଖର, ପରିଚୟଟି ମହରା, ପରିଚୟଟି ମହରା। মুসলা বয়সী বৌলা মোকসি, মুসলা বয়সী বৌলা মোকসি, তুলসী অটাই নাম মহারা। সোনা রসিক রাজশেখর, সোনা রসিক রাজশেখর, পরিচয়টি মহরা, পরিচয়টি মহরা। শুনছ না বীরা? তারপরে শুনিব। নিশ্চয় শুনিবি। কোশল রাজ্যরে মহারি ঘর, কোশল রাজ্যরে মহারি ঘর, আদিত্য সে নাম পূজ্য পিয়ার। কালিনী অটাই যে মাতা মরা, কালিনী অটাই যে মাতা মরা, দেবতুল্য পূজে তাঙ্ক পায়ার। কলা ফাগুন ঋতু পরশে, মধু ঝরি যায় জুবানে। কলা ফাগুন ঋতু পরশে, মধু ঝরি যায় জুবানে। গীতে সগীতে কইসাতে ভাবি মনে মনে। সোনা রসিক রাজশেখর, সোনা রসিক রাজশেখর, পরিচয়টি মহরা, পরিচয়টি মহরা। ହଉ ହେଲା, ତମ ପରିଚୟ ତ ମୁଁ ପାଇଲି। ତମେ କୌଶଳ ରାଜ୍ୟର ରାଜା ଆଦିତ୍ୟ ଶରଙ୍କର ଅଲିଅଲ ସୁମତି କନ୍ୟା, ନାମ ତୁମର ତୁଳସୀ। ହଁ ବୀରା, ଠିକ ଅଛି। ମୋ ନାଁ ହେଉଛି ରାଜକୁମାର ତୁଳସୀ। ଠିକ ଅଛି ତୁଳସୀ, ତୁମ ପରିଚୟ ତ ମୁଁ ପାଇଲି। ମୋ ପରିଚୟ ମଧ୍ୟ ତୁମେ ପାଇସାରିଛେ। ହଁ। ବର୍ତ୍ତମାନ ମୁଁ ଚାଲି ଯାଉଛି। ହଁ ହଁ, ମୁଁ ଯାଉଛି। ଆରେ ବୀରା, ଆରେ ତମେ ପରା ମତେ କଥା ଦେଇଥିଲ, ଆଉ କଥା ଦେଇ କଥା ନ ରଖିବା, ଏଠାରୁ ଚାଲିଯିବା, ଏଇଟା କ'ଣ ରାଜପୁତ୍ର ଧର୍ମ? ଆରେ ବାଃ, ପ୍ରେମ କରିବାର ଏକ ଆଉ ନୂଆ ବାହାନା ମୁଁ ବେଶ ଭାବରେ ଜାଣିପାରେ ତୁଳସୀ। ତମ ପରି ନାରୀମାନଙ୍କୁ ବେଶ ଭାବରେ ଜାଣିପାରେ। ଆରେ ଗୋଟିଏ ସୌନ୍ଦର୍ଯ୍ୟ ପୁରୁଷ ଦେଖିଲେ ତାକୁ ନିଜ ପ୍ରେମ ଜାଲରେ ଛନ୍ଦିବାକୁ ଅନେକ ପ୍ରୟାସ କରୁଛନ୍ତି, ହେଲେ ମୁଁ ତୁମ ସେଇ ପ୍ରେମ ଜାଲରେ ଫସିବାକୁ ଦେବିନି। ତୁମେ ଚାଲିଯାଅ, ନଚେତ୍ ମୋତେ ଯିବାକୁ ଦିଅ। ମୁଁ ଯାଉଛି। ନା ବୀରା, ଆରେ
अरे ठीक शुण मा सतरे बीरा मु तुमको गोटे सत कथा कहूँ मो से स्वप्न देखला बेलठू आउ तुमे मो स्वप्न आसला बेलठू सतरे बीरा मु तुमको मने मने भल पाई सारी ना ମୁଁ ତୁମକୁ ଭଲ ପାଇପାରିବିନି ତମେ ଚାଲି ଯାଅ ହଁ ହଁ ତୁମେ ଚାଲି ଯାଅ ना बीरा ए थरुड़िए बुझा चेष्टा कर मु सतरे तुमको बहुत भल पाऊँ କହିଲି ପରା ମୋ ପକ୍ଷେ ପ୍ରେମ କରିବା ଭଲ ପାଇବା ସମ୍ଭବ ନୁହେଁ ତୁମେ ଚାଲି ଯାଅ ना बीरा जमार जीविनी अरे बीरा तुम्हें माँ सपने आसी हुआ ना बीरा न मना हाँ बीरा अरे धन तू मान जाना धन तू बुझ जाना ଜମା ନୁହେଁ तुम्हें माँ सपने आसी हुआ ना बीरा न मना तुम्हें माँ सपने आसी हुआ ना बीरा न मना धन तू मान जाना धन तू बुझ जाना रस कबीरा रस से करा काला भामारा मन तुम्हारा चोरी करी चारू पे तुम्हारा अरे धन तू मान जाना धन तू बुझ जाना तो प्रेम में बांध रखना तो प्रेम में बांध रखना अरे आशा କାହିଁକି ଏମିତି ହଉଛ अरे मोबाइल तुमको भल पाऊँ तुम कहीं मोठू दूरे दूरे जाऊछ अरे महुरा सा झरी जाए चौबने महरा झरिबाकु दिया नहीं मधुमहर झरिबाकु दिया नहीं मधुमहरा सजेछि सात रंग सपना महरा सात रंगे भिजे जा प्रेम तोहर सात रंगे भिजे जा प्रेम तोहर सल बयसी पुनै सासी मोतना बिना गीत सगीते भिजा थरे मान मसुना अरे तरुणी बुझ जाऊ ना ନା अरे धन तू मान जाना धन तू बुझ जाना तो प्रेम में बांध रखना तो प्रेम में बांध रखना अरे तरुणी मान थोड़ी बुझा चेष्टा कर साथरे मु तुमको मन प्राण देखी बहुत भल पाऊँ देख तुलसी ମୁଁ ତୁମକୁ ଭଲ ପାଇପାରିବିନି ଏହି ସମାଜର ସମସ୍ତ ନାରୀମାନଙ୍କୁ ମୋ ମା ଏବଂ ଭଉଣୀ ରୂପେ ସମ୍ମାନ ଦେଇ ଆସୁଅଛି ସେହି ସମ୍ମାନ ତୁମକୁ ମଧ୍ୟ ଦେଉଛି ତୁମେ ଚାଲିଯାଅ ହଁ ହଁ ତୁମେ ଚାଲିଯାଅ अरे बीरा
ମୁଁ ମାନୁଛି ତମେ ସବୁ ନାରୀମାନଙ୍କୁ ସମ୍ମାନ ଦେଇ ଆସ ହେଲେ ଏ ତୁଳସୀ ତ ତମକୁ ସାଥି ରୂପରେ ବାଛି ନେଇଛି ଆରେ କାହିଁକି ବୁଝିନା ଆରେ ସାଥି ସାଥରେ ଲୋ ମୋତେ ଯାହା ଲାଗୁଛି ତମେ ସମସ୍ତେ ଅଛ ବୋଲି ଏ ବିରା ଲାଜ କରୁଛନ୍ତି ସାଥରେ ସାକ୍ଷୀ ଆଲେ ସାକ୍ଷୀ ତମେ ସମସ୍ତେ ଗୋଟିଏ କାମ କର ସାକ୍ଷୀ ତମେ ସମସ୍ତେ ଏଠାରୁ ଯାଇ ସେଇ ବୃକ୍ଷ ମୂଳରେ ଅପେକ୍ଷା ରୁହ ମୁଁ ଅଳ୍ପ ସମୟରେ ଆସୁଛି ତାହେଲେ ଠିକ ଅଛି ଲୋ ଆଲେ ବାପା ଶୀଘ୍ର ଶୀଘ୍ର ଫେରି ଆସିବା ହ୍ୟାଲୋ ଥିଲେ ବୋଲି ତୁମେ କାଲି ଲାଜ କରିଥିବ ଏଥର ତ କହିଦିଆ ମୁଁ ତୁମକୁ ଭଲ ପାଏ ବୋଲି ନା ମୁଁ ତୁମକୁ ଭଲ ପାଇପାରିବିନି ହେଲେ କାହିଁକି ଆରେ ମୁଁ କ'ଣ ଦେଖିବାର ସୁନ୍ଦର ନୁହଁ ଆରେ ଦେଖିବାକୁ ତମେ ଭାରି ସୁନ୍ଦରୀ ହେଲେ ମୋ ଦ୍ୱାରା ପ୍ରେମ ପ୍ରେମ ହୋଇପାରିବନି ତୁମେ ଚାଲିଯାଅ ନା ନା ମୁଁ ତୁମକୁ ଛାଡ଼ି କୁଆଡ଼େ ଯିବିନି ତୋ ପାଖେ ଜମା ନାହିଁ ମୋ ମନ ଆରେ ସେମିତି କହନି ଏଠାରୁ ଚାଲେ ଯା ତୁ ଏଠାରୁ ଚାଲେ ଯା ନା ବିରା ତୋ ପାଖେ ଜମା ନାହିଁ ମୋ ମନ ତୋ ପାଖେ ଜମା ନାହିଁ ମୋ ମନ ଏଠାରୁ ଚାଲେ ଯା ତୁ ଏଠାରୁ ଚାଲେ ଯା ଭଲ ପାଏନି ଆଲୋ ମାରିନି ଭଲ ପାଇବା ମୁଁ ଜମା ଜାଣିନି ଭଲ ପାଏନି ଆଲୋ ମାରିନି ଭଲ ପାଇବା ମୁଁ ଜମା ଜାଣିନି ଧୀରେ ଧୀରେ ତୁ ଚାଲି ଯା ଏଠାରୁ ଚାଲେ ଯା ଏଠାରୁ ଚାଲେ ଯା ତୋ ପାଖେ ଜମା ନାହିଁ ମୋ ମନ ତୋ ପାଖେ ଜମା ନାହିଁ ମୋ ମନ ଏଠାରୁ ଚାଲେ ଯା ତୁ ଏଠାରୁ ଚାଲେ ଯା अरे कहीं एमती होच तू नुहे मोर राजनंदिनी प्रेम पानी तू बाध्य करनी चली जा दूर गरीबर मान मानिनी मान मानिनी जीवन कहीं तो बाट चाही बोला ना मन कुमार नुहेल तोर माने जा सही
अरे कहली परा मु तुमको भल पाई पारिबिनी तुम चली जाओ सतरे भल पाई पारिबनी ना ताहले ठीक अछि तमे जतबे मना करछ मु आउ एठी कहां भाई रहिबी ठीक अछि हेले बीरा तमे एठर जीवा पूर्वरु मोर गोटे कथा सुनि कि जा तुम एठर जदि चली जीवा ताहले ए तुलसी ता प्रेम को पाइबा पाई आज से पहाड़ देखुछ ना से पहाड़ रे आत्महत्या कर मरी जीवी जाओ जाओ मरिबो सातरे मु मिछ कहनी सातरे मरी जीवी अरे कौन मु मिछ कहूची जाओ मरिबो ताले जाउची जाओ जाउची अरे जाओ अरे सतरे से आत्महत्या कर दिए ताहले मते नारी हत्या दोष लागिबो ना ना ताकू मते उद्धार करबा पड़िबो हां हां मु जाए हां जाए कहीं बंचेल कहला कहीं बंचेला तुम तो कहते फल पाइनी बोली कहीं बंचेल कहला अरे तुलसी मु तुमको थट्टा करूथी मु सत कहूँ मु तुमको बेसी भल पाए ना चंदन मत मरवा को दे मु मरवा को चाहे मु मरवा को चाहे मु मरवा को चाहे अरे तुलसी पूर्व जन्म रे पुण्य अर्जन करिथिले मरीष जीवन मिली थाए और तमे निज इच्छा रे मरिबो ना तुलसी ना मु सत कहूँ प्रिया मु तुमको बेसी भल पाए ना ना मु भल पाई पारिबिनी तुम चली जाओ अरे तुलसी मु सत कहूँ मु तुमको बेसी भल पाए ना ना तुम तो मत भल पाओना आ तुम कहला तुम गोटे राजपुत्र केबे भी प्रेम करेनी बोली आ राजपुत्र होई मत कहीं प्रेम करबा मत प्रेम करले तुम्हारा मान सम्मान सब चली जीवा मु तुमको भल पाई पारिबिनी तुम चली जाओ अरे तुलसी मु जानी तुलसी तुम मत भल पाओ हाँ तुलसी ऋतु राजा तू श्रावणी मु राजा तू मोराणे अरे तुलसी अभिजय दे थरे तो प्रेम रे नंदने प्रेम को मो मानी जाधन अरे तुलसी प्रेम को मो मानी जाधन फिर जा प्रेम रे भिजे जाई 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 प्रेम को मो मानी जाधन प्रेम रे भिजे जा ऋतु राजा तू श्रावणी मु राजा तू मोराणी अभिजय दे करे तो प्रेम रे नंदने अरे तुलसी प्रेम को मो मानी जाधन फिर जा प्रेम को मो मानी जाधन प्रेम रे विजय जाई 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 प्रेम को मो मानी जाधन प्रेम रे विजय जा
रूपरे दिशुचु गोरी पूर्णिमा चंदे रूपे किणी नेलु मन तू नील नयनु रूपरे दिशुचु गोरी पूर्णिमा चंदे रूपे किणी नेलु मन तू नील नयनु प्रेम को मोर मानी जागोरी गोदिना जीवन देवी लोहारी प्रेम को मोर मानी जागोरी गोदिना जीवन देवी लोहारी रूप सिंह गोरी मन करी नेलु चोरी तो प्रेम रे पागल मोहे उचिल गोरी सत कहूची तुलसी तुम बिना मु मरी जीवी ताल मरी जाऊ ना प्रेम को मो मानी जा धन अरे तुलसी प्रेम को मो बुझी जा धन प्रेम रे विजय प्रेम को मो मानी जा धन प्रेम रे विजय जा आलो रूप सिंह गोरी मन करी नेलु चोरी तो प्रेम रे पागल मोहे उचिल गोरी ना फिरा एठू चली जाओ तुलसी मानी जाओ ना प्रेम को मो मानी जा धन प्रेम को मो बुझी जा धन प्रेम रे विजय जाई जाई प्रेम को मो मानी जा धन प्रेम रे विजय जा मु सत कहूँ तुम बिना मु मरीजी हाँ हाँ तुमको बेसी भल पाए थाऊ परदेसी बाबू थाऊ आउ निजक निजे केते आउ कष्ट दब तमे सिना बुझी पार नथिला हेले मो ठीक बुझी पारुची मो भी तुमको बहुत भल पाए परदेसी बाबू मो भी बहुत भल पाए तुम सत कहूँ प्रिया हाँ ताहले आस प्रिया आमे दुहे मिसी प्रेमर वर्षारे भिजी जीवा आउ गड़िबा एक नुआ संसार ठीक अच्छी परदेसी बाबू प्रेमर पहली वर्षारे भिजिबा को मन चाहे रे हाँ तुलसी प्रेमर पहली वर्षारे भिजिबा को मन चाहे रे प्रेमर प्रथम छुआरे भिजिबाकु मन चाहे रे प्रथम देखा रे प्रथम छुआ रे प्रथम देखा रे प्रथम छुआ रे मत विजय जा तो प्रेम रे मत विजय जा तो प्रेम रे ଭଲ ପାଇ ମତେ ଦେଲା ନୂଆ ଠିକଣା ହୃଦୟ ମୋ ଲେଖିଦେଲା ତୁମରି ନା तुम पाई सजेइछि मो गणा
ଗଢ଼ି ଦେବା ନୂଆ ଦୁନିଆ କହିଲି ପ୍ରଥମ ଛୁଆରେ ଯିବାକୁ ମନ ଚାହେଁ ରେ तो प्रेम में घर छुआरे जीवाकू मन चाहे रे हिते गीत रे लेखे सतरे हिते प्रेम रे लेखे गीत रे मत विजय जा तो प्रेम रे मत विजय जा तो प्रेम रे ସତ କହୁଛ ତୁଳସୀ ମୋତେ ଭଲ ପାଉଛ हाँ हाँ ମୁଁ ତମକୁ ବହୁତ ଭଲ ପାଉଛି ସାତ ପରଦେଶୀ ବାବୁ ତମକୁ ନ ପାଇଲେ ମୁଁ ଗୋଟିଏ ମୁହୂର୍ତ୍ତ ବି ବଞ୍ଚି ପାରିବିନି ମୁଁ ମଧ୍ୟ ତୁଳସୀ ତମକୁ ପ୍ରଥମ ଦେଖାରୁ ମନେ ମନେ ଭଲ ପାଇ ସାରିଛି ସତ କହୁଛି ତୁଳସୀ ତମ ବିନା ମୁଁ କ୍ଷଣିକ ମୁହୂର୍ତ୍ତରେ ରହିପାରିବିନି ତାହେଲେ ଆସ ଏଇଠି କିଛି ସମୟ ବିଶ୍ରାମ କରିନେବା ଠିକ୍ ଅଛି ପ୍ରିୟା ତାହେଲେ ଆସ दक्षिण काली बाबा हेन मोर भक्ति भरा भूमिष्ठ प्रणाम बाबा दीर्घायु बाबा उठावश्य बाबा आपण ए बाट देई जाउछ कुआडे बाबा आमे तपस्वी साधना करवा आम मान कर्तव्य एणु एणु अरण्य मध्य आम तपस्या करें अनेक दिन धरी हेले राजकुमार चंदन बाबा आपण मो नाम जानिले केमिति बाबा आपण मो नाम जानिले केमिति आमर कठोर साधना बल आम शक्ति प्राप्त करियछु राजकुमार चंदन आ शुणी पार जदि कहीदे पारे तुम राज्यर भविष्य निश्चय शुणिबी बाबा आपण मोर उत्कल राज्यर भविष्यवाणी कहतु बाबा कही जातु तुम्हें शुणी पार तो चंदन निश्चय शुणिबी बाबा मो साधना बल निश्चय तुम उत्कल राज्यर भविष्य कहीदेवी ताहले कही दियंतु बाबा ओम ह्लीं क्लीं भट चामुंडाय स्वाहा ओम ह्लीं क्लीं भट चामुंडाय स्वाहा हे माँ मशान चंडी माँ लो मु तो साधना करुची माँ मोते मोते कहीदे माँ कल राज्यर भविष्य बाबा आपण चमकी पड़े कौन पाई बाबा कहीं चमकी पड़े ना मु कही पारिबिनी चंदन मु कही पारिबिनी कहीं कहवाक मते भय लागुची ना बाबा आपण को कहवा हेब बाबा आपण मोर उत्कलर भविष्यवाणी कहतु बाबा तुम शुणी पारिब चंदन हाँ बाबा मु निश्चय शुणी पारिबी बाबा हाँ बाबा राज्यर भविष्य शुणी पारिब हाँ बाबा ताहले ठीक अछि मु कही दउची शुण उत्कल राज्यर भविष्य शुण उत्कल भविष्यवाणी है जहाँ कहूँ सत्य है शुण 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 उत्कल भविष्यवाणी है शनि राहु के तुम सी उत्कले आशाई बसी सिंहासन हाथरू जाउची कसी
ଆହୁରି ବାକି ଅଛି। ଶନି ରାଉ କେତୁ ମିଶି ଉତ୍କଳେ ଆସରି ବସି ରାଜାଙ୍କର ସିଂହାସନ ହାତରୁ ଯାଉଛି ଗତି। ଶୁଣିପାରିବ? ও বাবা राजा कहब मरण त्राही त्राही प्रजागण राजा कहब मरण त्राही त्राही प्रजागण गीतारे ही देश लगे सत्य मोर ए वचन सुन सुन उत्कल भविष्यवाणी है सुन सुन उत्कल भविष्यवाणी है। শুনিপারে তো রাজকুমার চন্দন হেলে বাবা হেলে হেলে মু এসবু কহুনি মু যাহা মো শক্তি বলরে অবলোকন কলি তাহা মু তুম আগরে প্রকাশ কলি। হেলে বাবা ইয়ার উপায় কোন ଅଛି বাবা মতে কোন করিବାକୁ পড়িব? উপায় ଅଛି রাজকুমার চন্দন উপায় ଅଛି। হেলে কুহন্তু বাবা মোর উৎকল রাজ্যକୁ বঞ্চিবা পাই হেলে মতে কোন করিବାକୁ পড়িব? মু যাহা কহিবি তুমি তাহা করিপারিব? মু নিশ্চয় মানিবি বাবা মু নিশ্চয় করিপারিবি। তেবে শুণ ଆଉ 4 ଦିନ ରହିଲା ଅମାବାସ୍ୟା ମୁଁ ଅମାବାସ୍ୟା ମଧ୍ୟରାତ୍ରିରେ ମାଙ୍କ ସାଧନା କରିବି ତୁମେ କାଲି ମାଙ୍କ ମନ୍ଦିରକୁ ଆସିପାରିବ? নিশ্চয় আসিপারিবি বাবা মু নিশ্চয় আসিপারিবি। তেবে ঠিক ଅଛି ହେଲେ ସାଧନା ଯେମିତି ଗୋପନ ରହିବ ସେଥିପ୍ରତି ବିଶେଷ ଧ୍ୟାନ ଦେବ ରାଜକୁମାର ଚନ୍ଦନ। নিশ্চয় বাবা ଆପଣଙ୍କ ସାଧନା ରହୁ ଗୋପନ ମୁଁ ନିଶ୍ଚୟ ମାଙ୍କ ମନ୍ଦିରକୁ ଯିବି ବାବା। ତେବେ ଠିକ ଅଛି ରାଜକୁମାର ଚନ୍ଦନ ଆଉ ମାତ୍ର 4 ଦିନ ରହିଲା ଅମାବାସ୍ୟା ମଧ୍ୟରାତ୍ରି ଠିକ ଅଛି ବାବା। ତୁମେ ଆସି ମାଙ୍କ ମନ୍ଦିରରେ ମୋତେ ସାକ୍ଷାତ କର ଏଥର ମୁଁ ଆସୁଛି। ଠିକ ଅଛି ବାବା। তুলসী আরে বাবা কোন কই গলে শুনি পারিল তো? କ'ଣ କହିଗଲେ ଆଉ ବାବା କ'ଣ କହିଲେ ସେଥିପାଇଁ ଆପଣ କାହିଁକି କାନ୍ଦୁଛନ୍ତି? তুলসী মোর উৎকল রাজ্যକୁ মহাবিপদ মারি আসিব তুলসী। ହେଲେ ତୁମେ କ'ଣ ସେ ବାବାଙ୍କ କଥାକୁ ବିଶ୍ୱାସ କରୁଛ? বিশ্বাস করিবিনি কেমিতি তুলসী বাবা হচ্ছন্তি অন্তর্যামী আগত ভবিষ্যৎ সবু জানিপারନ୍ତି রাজাଙ୍କ ଠାରୁ ରାଜ ସିଂହାସନ ଛାଡ଼ିଯିବ। ଏହି ମୋର ଉତ୍କଳ ରାଜ୍ୟରେ ପ୍ରଜାବାସୀ ତ୍ରାହି ତ୍ରାହି ଡାକିବେ। ବାବା କ'ଣ କହିଗଲେ ଜାଣିଛ? ଆଉ ଅଳ୍ପ ଦିନ ଅଛି ଅମାବାସ୍ୟା ସେହି ଅମାବାସ୍ୟାରେ ମୋତେ ମାଙ୍କ ମନ୍ଦିରକୁ ଯିବାକୁ ହେବ ତୁଳସୀ ମୋତେ ଯିବାକୁ ହେବ। ନା ନା ମୁଁ ବି ସାଥିରେ ଯିବି ତମେ ଏକୁଟିଆ ଜମା ବି ଯିବନି। ନା ପ୍ରିୟା ତମେ ଯାଇପାରିବନି ଏଠୁ ବେଶୀ ଦୂର ଅଛି ମାଙ୍କ ମନ୍ଦିର। ହେଲେ ମୁଁ ବି ଏକୁଟିଆ ଏଇଠି ରହିପାରିବିନି ମୋତେ ଯେମିତି ହେଲେ ବି ତୁମ ସହିତ ନେଇକି ଚାଲ। ଆରେ ତୁଳସୀ ମୁଁ ତମକୁ ମନ ପ୍ରାଣ ଦେଇ ଭଲ ପାଉଛି ମୁଁ ନିଶ୍ଚୟ ଫେରି ଆସିବି ପ୍ରିୟା ମୁଁ ନିଶ୍ଚୟ ଫେରି ଆସିବି ତମ ପାଖକୁ। ତମେ ମୋ ସହିତ ଯାଇପାରିବନି ତୁଳସୀ ଯାଇପାରିବନି। ମୁଁ ଏଠି କ'ଣ କରିବି ତୁମ ସହିତ ମୋତେ ଯେମିତି ହେଲେ ବି ନେଇକି ଚାଲ ମୁଁ ଏଠି ଜମା ବି ରହିପାରିବିନି। ଆରେ ପ୍ରିୟା ଆରେ କାହିଁକି ମାନୁନ ମାଙ୍କ
ମାଙ୍କ ମନ୍ଦିର ଏଠୁ 4 ଦିନର ରାସ୍ତା ଅଛି। ତମେ ଯାଇପାରିବନି। ହଁ ପ୍ରିୟା, ତମେ ଯାଇପାରିବନି। ମୁଁ ଏକା ଯିବି। ମୁଁ ତୁମକୁ କଥା ଦେଉଛି, ମୁଁ ନିଶ୍ଚୟ ତୁମ ପାଖକୁ ଫେରି ଆସିବି ପ୍ରିୟା। ମୁଁ ନିଶ୍ଚୟ ତୁମ ପାଖକୁ ଫେରି ଆସିବି। ଠିକ ଅଛି ପରଦେଶୀ ବାବୁ, ଯେମିତି ହେଲେ ବି ମୋ ପାଖକୁ ଫେରି ଆସିବ। ମୁଁ ତୁମ ପଥ ଚାହିଁ ସବୁଦିନ ପାଇଁ ବସି ରହିଥିବି। ହଁ ପ୍ରିୟା, ତାହେଲେ ମୋତେ ଯିବାକୁ ଦିଅ ପ୍ରିୟା। ମୁଁ ଏଥର ଆସୁଛି। ଚନ୍ଦନଦା ମତେ ଏକା ଛାଡ଼ି ଏବେ ଚାଲିଗଲେ। ଏବେ କ'ଣ କରିବି? ମତେ ତାଙ୍କ ଅପେକ୍ଷା କରି ସବୁଦିନ ପାଇଁ ଏମିତି ଚାହିଁ ବସିବାକୁ ହବ। ଯାଏ, ଘରେ ମତେ ପିତା ମତେ ଖୋଜୁଥିବେ। ବହୁତ ସମୟ ହେଇଗଲାଣି, ହେଲେ ତାଙ୍କ ଆସିବା ପଥକୁ ମତେ ସବୁଦିନ ପାଇଁ ଚାହିଁ ବସିଥିବାକୁ ପଡ଼ିବ। ଏଥର ମୁଁ ଘରକୁ ଯାଏ। আজি কাহিকি কেজানি মতে ভারি ভয় লাগুছি। মো ঝিଅ তুলসী অরণ্য ভ্রমণ নিমন্তে যাইছি যে এ পর্যন্ত সে আসেনি। କ'ଣ କରିବି? କୁଆଡ଼େ ଖୋଜିବି ମୋ ଝିଅକୁ? ହେ କୁଶଳ ଅଧିଷ୍ଠାତ୍ରୀ ଦେବୀ ମା ସମଲେଇ, ମୋ ଝିଅ ତୁଳସୀକୁ ତୁ ଘଣ୍ଟ ଘୋଡ଼େଇ ରଖିଥାଲୋ ମା। ମୋ ଝିଅ ତୁଳସୀକୁ ତୁ ଘଣ୍ଟ ଘୋଡ଼େଇ ରଖିଥା। ତୋ ପରେ ଟିକେ ମାଗୁଣି ମା, ମୋ ଝିଅର କୌଣସି ଅନିଷ୍ଟ ନ ହଉ। ମମତାମୟୀ ମା ଗରି ଆଣି ରକମା ଘଣ୍ଟ ଘୋଡ଼େଇ
কামই গড়িয়ারে রখ বাঘন্ত গোরে তুয়ে কটামা এই দুনিয়ারে তুয়ে কটামা এই দুনিয়ারে কৃপা কর কৃপাময়ী কৃপা কর কৃপাময়ী কমলাই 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 রখ বাঘন্ত গোরে মোম কামই মাগড়িয়ারে যত মাগন্ত গোরে তুই কসা ভরসা তুই কসা ভরসা ଏକ ମତ ଝିଅ ତୁଳସୀ ମୋହର ସପାଇ ମାଗୁଣି ମୋର ଏକ ମତ ଝିଅ ତୁଳସୀ ମୋହର ସପାଇ ମାଗୁଣି ମୋର ସାହେବୁ ମାର ତଜଲ ପଥରେ ସାହେବୁ ମାର ତଜଲ ପଥରେ জীবনর হিত দইনি জ্ঞানর জননী হিত দইনি জ্ঞানর জননী দয়া কর দয়াময়ী দয়া কর দয়াময়ী কমলাই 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 রখ মাঘন্ত গোরে মোম কামই মাগড়িয়ারে রখ মাঘন্ত গোরে ମହାମନ୍ତ୍ରୀ ତରୁଣକୁ ମୁଁ ଗୋଟିଏ ଆଦେଶ ଦେଇ ପଠାଇଥିଲି ସେ ପ୍ରଦୀପକୁ ସାକ୍ଷାତ କରିବ ବୋଲି କହିଥିଲି ହେଲେ ଏଯାଏ ପ୍ରଦୀପ ଆସିଲେ ମହାରାଜାଙ୍କର ଜୟ ହଉ ମହାରାଜାଙ୍କର ଜୟ ଜୟ ହଉ। ତମେ ଆସିଗଲ ପ୍ରଦୀପ ହଁ ମହାରାଜ। ମୁଁ ତମ ଆସିବା ବାଟକୁ ଅପେକ୍ଷା କରି ବସିଥିଲି ମହାରାଜ ଆପଣ ମୋତେ ଡାକିବାର ଅଭିପ୍ରାୟ କୁହନ୍ତୁ ମହାରାଜ। କହୁଛି ପ୍ରଦୀପ ତମ ଆସିବାର ଉଦ୍ଦେଶ୍ୟ ଏଇଆ ଯେ ତମେ ଆଜିଠାରୁ ମୋ ତୁଳସୀ ସୁରକ୍ଷା ଦାୟିତ୍ୱରେ ଲାଗିଯାଅ। ହଁ ପ୍ରଦୀପ ତମେ ଆଜିଠାରୁ ମୋ ତୁଳସୀର ସୁରକ୍ଷା ଦାୟିତ୍ୱରେ ଲାଗିଯାଅ। ଠିକ ଅଛି ମହାରାଜ ଆପଣଙ୍କ ଆଦେଶକୁ ମୁଁ ଅପମାନ କରିବି କେମିତି? ଆପଣ ନିଶ୍ଚିନ୍ତରେ ରୁହନ୍ତୁ ମହାରାଜ। ଧ୍ୟାନ ଦେବ ପ୍ରଦୀପ ଠିକ ଅଛି ମହାରାଜ। ତାର କୌଣସି କ୍ଷତି ନ ଘଟେ। ଆପଣ ନିଶ୍ଚିନ୍ତରେ ରୁହନ୍ତୁ ତୁଳସୀର ତିଳେ ମାତ୍ର କରିବିନି ଅବହେଳା। ଠିକ ଆପଣ ଅଛି ନିଶ୍ଚିନ୍ତରେ ରୁହନ୍ତୁ ମହାରାଜ। ସେଇ ବିଶ୍ୱାସରେ ମୁଁ ତମକୁ ମୋ ଝିଅ ତୁଳସୀର ସୁରକ୍ଷା ଦାୟିତ୍ୱ ଦେଇଛି ପ୍ରଦୀପ। ମହାରାଜ ତେବେ ଠିକ ଅଛି ପ୍ରଦୀପ ଧ୍ୟାନ ଦେବ ମୋ ତୁଳସୀର କୌଣସି କ୍ଷତି ନ ହୁଏ। ତେବେ ଆସନ୍ତୁ ମହାରାଜ। ତେବେ ମୁଁ ଆସୁଛି ପ୍ରଦୀପ। ଠିକ ଅଛି ମହାରାଜ। ଏମିତି ହଠାତ୍ ମୋ ଉପରେ ତୁଳସୀର ସୁରକ୍ଷା ଦାୟିତ୍ୱ ମହାରାଜ ଦେଇଗଲେ କ'ଣ ପାଇଁ? ସେ ମୋତେ ଜ୍ୱାଇଁ ରୂପରେ ବାଛି ନାହାନ୍ତି ତ? ମୋତେ ପରୀକ୍ଷା କରୁନାହାନ୍ତି ତ? ନା ନା ତୁଳସୀକୁ ମୁଁ ଏମିତି ମନେ ମନେ ଭଲ ପାଉଛି। ଆରେ ନା ନା ଏ
सुवर्ण सुजोग को मु हाथ छड़ा करिबिनी मु आसुची तुलसी मु खूब शीघ्र तुम निकट को आसुची परदेसी बाबू तुम्हें कुआड़े चली गला तुम बिना करा ए तुलसी पहुंची पारिबा ए परदेसी बाबू तुम काहे की मो पाक को फेरी आसुना परदेसी बाबू तुम काहे की मो पाक को फेरी आसुना तुम परा मो हाथ रे कथा देतिला कथा रखा केमी कहीदेल परदेसी बाबू कहीं तुम मो पाक को फेरी आसुना ए परदेसी बाबू थरुटिए तुम मो पाक को फेरी आस परदेसी बाबू फेरी आस कहीं चंदन कहीं मत छाड़ी चली गल तुमको केते खोजुची तुमको गोटे मुहूर्त भी छाड़ी रही पारिबिनी हे ठाकुरे आपण कौन कले ठाकुरे आपण कौन कले मत कहीं मो चंदन फेरे दौना ठाकुरे कहीं आज ए तुलसी पचारुची आज ए तुलसी ता निजक निजे पचारुची किए से लेखिला
तुलसी भाग्य होरी गला मन पखी पजुरी पड़ी खाली पखी तो फेरी आसेना हो बदले ठी समय बदली जाए तो भाग्य अजड़ा निज ठिकणा फेरी आसना बदले समय बदली जाए तो अजड़ा निज ठिकणा जनमर कहा भी साप किए बाले खिला मो जीवन केउ जनमर से लिखिला तुलसी भाग्य तुलसी भाग्य किए से लिखिला तुलसी भाग्य तुलसी भाग्य किए से लिखिला तुलसी भाग्य तुलसी भाग्य अरे माँ तुलसी तू एठी मु तोते केती कौन न खोजी रे माँ अरे माँ तुलसी पिता मोर प्रणाम घेन करते पिता उठे माँ समले तोते खुशी रखी थांतु तू जानिनु रे माँ तू से अरण्य मध्य को चली गला पर मु तोते केते कौन न खोजी रे माँ अरे माँ मुई कौन देखुची रे माँ तो बेटी नयन रे अश्रुर धार कह माँ तो बेटी नयन रे अश्रुर धार कौन पाई बहुची कह ना पिता मोर किसी भी है सातर पिता मोर किसी है आपण जमा चिंता करंतुनी पिता मो साता कहूची मोर किसी भी है अरे बा तुलसी तू मते मिछ कहना रे बा तू मते मिछ कहना मु करा तो पिता मु करो तो मन कथा बुझी पारिबिनी बा अरे बा तुलसी तोते चारी तोबार परी को चली गला परे मु तोते पानी पोती छोटारू बड़ कली तू कहलो बा
মুখର ତ ମନ କଥା ତୁଳସୀ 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 ମୁଁ ଏ କ'ଣ ଦେଖୁଛି ରେ ମା ମୁଁ ଏ କ'ଣ ଦେଖୁଛି କହ କହ ତୁଳସୀ ସତ କହ ତୁଳସୀ ସତ କହ କାହିଁକି କାହିଁକି ଆଜି ମୋ ମନକୁ ପାପ ଛୁଉଛି ପାପ କହ ତୁଳସୀ ତୋ ପେଟରେ ବଢ଼ୁଥିବା ପାପ କାହାର ମୁଁ ପରା ତୋତେ ପଚାରୁଛି ସତ କଥାଟା କହିଦେ ତୁଳସୀ କହ ତୁଳସୀ ତୋ ପେଟରେ ବଢ଼ୁଥିବା ପାପ କାହାର ମୁଁ ପଚାରିଥିବା ପ୍ରଶ୍ନର ଉତ୍ତର ଦେ ତୁଳସୀ ମୋ ପ୍ରଶ୍ନର ଉତ୍ତର ଦେ ତୁଳସୀ ତୁଳସୀ ତୁଏ କ'ଣ କଲୁ ତୁଳସୀ ତୁଏ କ'ଣ କଲୁ ମୋରି ବଂଶରେ ଜନ୍ମ ହୋଇ ଶେଷରେ ତୁ ମୋ ବଂଶଟାକୁ କଲଙ୍କିତ କରିଦେଲୁ আরে তো মা তোতে ছাড়ি আর পারিকু চালিগলা পরে কেতে ঝড় ঝঞ্ঝানিত কাকরকু আড়েই দেই মু তোতে পালি পোষি ছোটরু বড় করিଥିଲି ଶେଷରେ କଣ ଏଇଆ ଦେଖିବା ପାଇଁ ଆଜି ଚାଲି ଆସିଛୁ କାହାର ପାପକୁ ମୁଣ୍ଡରେ ବୋଝାଇ ମୋହରି ସମ୍ମୁଖେ ମୁଁ ତୋତେ ଆଜି ଛାଡ଼ିବିନି ମୁଁ ତୋତେ ଆଜି ମାରୁ ମାରୁ ଜୀବନରୁ ଶେଷ କରିଦେବି ମୁଁ ତୋତେ ଆଜି ମାରୁ ମାରୁ ଜୀବନରୁ ଶେଷ କରିଦେବି କହ ତୁଳସୀ କହ ସତ କଥା କହ ତମେ ମୋତେ ମୋ କାର୍ଯ୍ୟ କରିବାକୁ ଦିଅ ତମେ ଏଠୁ ଚାଲିଯାଅ କିନ୍ତୁ କାହିଁକି ମହାରାଜ କାହିଁକି ଆପଣ ତୁଳସୀକୁ ମାରୁଛନ୍ତି ପ୍ରଦୀପ ମୋତେ କ'ଣ ପାଇଁ ପଚାରୁଛ ପ୍ରଦୀପ ଯଦି ପଚାରିବାର ଅଛି ତାହେଲେ ତୁମେ ନିଜେ ଯାଇ ସେଇ ଲକ୍ଷଣୀ ତୁଳସୀକୁ ପଚାର ତା ପେଟରେ ବଢ଼ୁଥିବା ପାପ କାହାର କହିଦିଅ ତୁଳସୀ ମହାରାଜ ଯାହା ପଚାରୁଛନ୍ତି ତାଙ୍କ ପ୍ରଶ୍ନର ଉତ୍ତର ଦେଇଦିଅ କୁହ ତୁଳସୀ କୁହ ତୁଳସୀ କୁହ ସେ ଆଉ କ'ଣ କହିବ ପ୍ରଦୀପ ତମ ପଚାରିବା ପ୍ରଶ୍ନର ଉତ୍ତର ହିଁ ତା ପାଖରେ ନାହିଁ ବର୍ତ୍ତମାନ ଆଜି ମାରି ମାରି ଜୀବନରୁ ଶେଷ କରିଦେବି
ହଁ ଏପରି ଠେୟ ମୋ ରାଜ୍ୟ ମୋ ବଂଶ ପାଇଁ କଳଙ୍କ। ଆଜି ତାକୁ ମାରି ମାରି ଜୀବନ ଶେଷ କରିଦେବି। ନାଇଁ ମହାରାଜ, ନାଇଁ, ତୁଳସୀର କୌଣସି ଭୁଲ ନାହିଁ ମହାରାଜ। ମହାରାଜ, ତୁଳସୀର କୌଣସି ଭୁଲ ନାହିଁ। ତୁମେ କ'ଣ କହୁଛ ପ୍ରଦୀପ? ଆପଣ ମାରିବେ ଯଦି ମତେ ମାରି ମାରି ଜୀବନରୁ ମାରି ଦିଅନ୍ତୁ, କିନ୍ତୁ ତୁଳସୀକୁ ଛାଡ଼ି ଦିଅନ୍ତୁ ମହାରାଜ, ତୁଳସୀକୁ ଛାଡ଼ି ଦିଅନ୍ତୁ। ତୁଳସୀର ତିଳେ ମାତ୍ର ଭୁଲ ନାହିଁ ମହାରାଜ, ସବୁ ଭୁଲ ମୋର। ତୁଳସୀର ପେଟରେ ବଢୁଥିବା ପାପ ମୋର। विश्वासघातक ମୁଁ ତୋତେ ବିଶ୍ୱାସ କଲି, ଆଉ ମୁଁ ତୁଳସୀର ସୁରକ୍ଷା ଦାୟିତ୍ୱ ତୋତେ ଦେଇଥିଲି। ରେ ତୁମ ବିଶ୍ୱାସରେ ବିଷ ଦେଉଛ ବିଷ। ମୁଁ ତୁମ ଦୁଇ ଜଣଙ୍କୁ ଛାଡ଼ିବିନି। ଆଜି ଏଇ ରାଜା ଆଦିତ୍ୟ ସେନ ଏଇ ସିଦ୍ଧାନ୍ତରେ ଅବଗତ ହେଲା ଯେ ଆଜି ଦିନଠାରୁ ତମ ଦୁଇ ଜଣଙ୍କୁ ଏଇ ବନକୋଶଲ ରାଜ୍ୟରୁ ବିତାଡ଼ିତ କରୁଛି। ମହାରାଜ, ଆପଣଙ୍କ ଗୋଡ଼ ଧରୁଛି ମହାରାଜ, ଆମକୁ ଛାଡ଼ି ଦିଅନ୍ତୁ। ତମେ ଦୁଇ ଜଣ ହଉଛ ମୋ ରାଜ୍ୟ ପାଇଁ କଳଙ୍କ। ଆଜି ରାଜା ଆଦିତ୍ୟ ସେନ ଏଇ ଜନସଭାଙ୍କ ସମସ୍ତଙ୍କ ଆଗରେ ତମ ଦୁଇ ଜଣଙ୍କୁ ଏଇ ବନକୋଶଲ ରାଜ୍ୟରୁ ବିତାଡ଼ିତ କରୁଛି। କଳଙ୍କ ନଥାଇ ଜୀବନ ହୁଏ କଳଙ୍କିତ। ଦୁନିଆ ଗରେ ମିଛ ସେ ହୁଏ কলঙ্ক নথাই জীবন হুয়ে কলঙ্কিত। দুনিয়া করে মিছ শ্বেত হুয়ে আজি সত। সময় কেমিতি কে জানি মনিষ সাথীরে করে বেইমানি। এমিতি সময় কেমিতি কে জানি মনিষ সাথীরে করে বেইমানি। প্রতি মুহূর্তে প্রতি মুহূর্তে বিপদরে সময়। তুলসী বাসরে জলে চলিব তুলসী লেখিলা তুলসী ভাজা।
किए से लेखिला तुलसी भाग्य तुलसी बासरे जड़े प्रदीप से लेखिला तुलसी भाग्य प्रदीप ये प्रदीप तुम्हें कर कला प्रदीप तुम्हें कर कला अन्य पाप को मुंडा को देला काहे की प्रदीप काहे की तुम अन्य पाप को मुंडा को देला प्रदीप काहे की କଣ କରିଥାନ୍ତି ତୁଳସୀ ତୁମ ଯନ୍ତ୍ରଣାକୁ ସହି ନ ପାରି ତମ ପାପର ବୋଝଟାକୁ ମୁଣ୍ଡାଇ ନେବାକୁ ବାଧ୍ୟ ଜୀବନର ଲଢ଼େଇରେ ହାରିଗଲା ପରେ ବିଚରା ମଣିଷ ବନ୍ଧା ସମୟ ହାତରେ ଜୀବନର ଲଢ଼େଇରେ ହାରିଗଲା ପରେ ବିଚରା ମଣିଷ ବନ୍ଧା ସମୟ ହାତରେ ସୁଖ ଯାଏ ଭାସି ଦୁଃଖ ଦରିଆରେ ଭଙ୍ଗା ହୃଦୟଟା ଜଳୁଛି ପ୍ରେମରେ ସୁଖ ଯାଏ ଭାସି ଦୁଃଖ ଦରିଆରେ ଭଙ୍ଗା ହୃଦୟଟା ଜଳୁଛି ପ୍ରେମରେ କାହାରି ଦେଶରେ କାହାରି ଦେଶରେ ସତ ଲାଗେ ଗପ ତୁଳସୀ ବାସରେ ଜଣେ ପ୍ରଦୀପ ତୁଳସୀ ବାସରେ ଜଣେ ପ୍ରଦୀପ ତୁଳସୀ ବାସରେ ଜଣେ ପ୍ରଦୀପ ତୁଳସୀ ବାସରେ ଜଣେ ପ୍ରଦୀପ କିଏ ସେ ଲେଖିଲା ତୁଳସୀ ଭାଗ୍ୟ ତୁଳସୀ ବାସରେ ଜଣେ ପ୍ରଦୀପ ମାନୁଛି ତୁଳସୀ ମୁଁ ମାନୁଛି ତୁମ ପେଟରେ ପଡୁଥିବା ପାପ ମୋର ନୁହଁ ଆଉ କାହାର ହେଲେ କହିପାରିବ ତୁଳସୀ ତମର ଏ ଲୁହର କାହାଣୀ ପ୍ରଦୀପ ତମେ କଣ ସାଦରେ ଶୁଣିବାକୁ ଚାହୁଁଛ ମୋ ଲୁହାର କାହାଣୀ ହଁ ତୁଳସୀ ତୁମେ କଣ ମୋ ଲୁହାର କାହାଣୀ ଶୁଣିଲେ ଏ ତୁଳସୀ ଆଖି ଯୋଉ ଲହୁ ଡବା ବହୁଛି ସେ ଲହୁ କଣ ପୋଛି ଦେଇ ପାରିବ ପ୍ରଦୀପ ପୋଛି ଦେଇ ପାରିବ ନିଶ୍ଚୟ ତୁଳସୀ ମୁଁ ନିଶ୍ଚୟ ପୋଛି ଦେଇପାରିବି ସେ ସ୍ୱର୍ଗ ମର୍ତ୍ତ୍ୟ ପାତାଳ ସେ ଯେଉଁଟା ଥାଉ ନା କାହିଁକି ମୁଁ ତାକୁ ଖୋଜି ନିଶ୍ଚୟ ବାହାର କରିବି କୁହ କୁହ ତୁଳସୀ ତମର ଏ ଲୁହର କାହାଣୀ ତାହେଲେ ଠିକ ଅଛି ପ୍ରଦୀପ ମୁଁ କହିଦେଉଛି ମୋ ଲୁହାର କାହାଣୀ ତମେ ମନ ଦେଇକି ଶୁଣିନିଅ ପ୍ରଦୀପ ଶୁଣ ବିରାମାଣୀ ମୋ ଲୁହା କାହାଣୀ ଶୁଣ ବିରାମାଣୀ ମୋ ଲୁହା କାହାଣୀ ଶୁଣ ବିରାମାଣୀ ମୋ ଲୁହା କାହାଣୀ ଉତ୍କଳ ରାଜକୁମାର ମତେ ଦୁଃଖ ଦେଲାଣି ଶୁଣ
তারপর শুনিবা হাতে হাতা রাখি কথা দেইতিলা আধা বাটে মতে ছাড়ি চালি গলা হাতে হাতা রাখি কথা দেইতিলা আধা বাটে মতে ছাড়ি চালি গলা চন্দন নাম তাহারা চন্দন নাম তাহারা মত দুঃখ দিলানি সোনা বিরামানি বলু কাহানি সোনা বিরামানি বলু কাহানি শুনিলা তো প্রদীপ বলু হর কাহানি ମୁଁ କ'ଣ କରିବି ପ୍ରଦୀପ ମୁଁ ଆଉ କ'ଣ କରିବି ମୁଁ କିଛି ଜାଣିପାରୁନି বাহ তুলসী বাহ কি রহস্যময় তুম প্রেম কাহানী আরে তুলসী থরুটিয়ে মনে পকাও সে অতীতর কথা মনে ଅଛି না তুলসী না ভুলি যাইছ তুমি সিনা ভুলি যাইপার তুলসী মোর কিন্তু ঠিক মনে ଅଛି সেই দিন ମୁଁ ମଧ୍ୟ ତୁମକୁ ତୁମ ରୂପ ସୌନ୍ଦର୍ଯ୍ୟରେ ପାଗଳ ହୋଇ ପାଗଳ ସାଜି ପାଗଳଙ୍କ ପରି ଭଲ ପାଉଥିଲି ହେଲେ ତୁମେ ମୋ ଭଲ ପାଇବାକୁ ଗ୍ରହଣ ନ କରି ପାଦରେ ଆଣି ମୋତେ ପ୍ରେମର ଉପହାର କହି ମୋ ଗାଲରେ ଚାପୁଡ଼ା ମାରି ଚାଲି ଯାଇଥିଲ ତୁମେ ସିନା ଚାଲି ଯାଇ ମୋତେ ଭୁଲିଗଲ ତୁଳସୀ ହେଲେ ମୁଁ ତମର ସେଇ ଛଳନା ପ୍ରେମ ପ୍ରତାରଣା ନିଆରେ ଚଲି ଚଲି ଛଟପଟ ହେଇ ମରୁଛି ଏ ପ୍ରଦୀପ ଆଜି ପର୍ଯ୍ୟନ୍ତ ଚଲି ଯାଉଛି ତୁଳସୀ ଏ ପ୍ରଦୀପ ଆଜି ପର୍ଯ୍ୟନ୍ତ ଚଲି ଯାଉଛି ତମର ସେଇ ଛଳନା ପ୍ରେମ ପ୍ରତାରଣା ନିଆରେ ତୁଳସୀ ଦିନେ ଦେଇ ଥିଲୁ ମତେ ହୃଦୟ ସେମିତି କୁହନା প্রেম যন্ত্রণা ନା ପ୍ରଦୀପ ଆଉ ସେମିତି କୁହନା দিনে ଦେଇଥିଲୁ ମତେ ହୃଦୟ প্রেম যন্ত্রণা দিনে ଦେଇଥିଲୁ ମତେ ହୃଦୟ প্রেম যন্ত্রণা ভাবি তু মতে মন্ত্রী পুরা ভাবি তু মতে করিଥିଲୁ মতে ঘৃণা করিଥିଲু মতে ঘৃণা করিଥିলু মতে ঘৃণা করিଥିলু মতে ঘৃণা সে মনে পড়ছি দিনে ଦେଇଥିଲୁ মতে হৃদয় প্রেম যন্ত্রণা মনে পকাও সে আগ কথা হৃদয় মোর ঝরুছি আজি প্রতারণা মনে পকাও সে আগ কথা হৃদয় মোর ঝরুছি আজি প্রতারণা লুহন ভাবি তু মন্ত্রী পুয়া ভাবি তু মতে করিଥିଲু মতে ঘৃণা করিଥିলু মতে ঘৃণা মনে পড়ছি দিনে
ନା ଆଉ ଥରେ ମନେ ପକେଇଦେବି। ହେଲେ ଆଜି ଦେଖ ତୁଳସୀ, ସମୟର ଚକ୍ରର ଖେଳ। ସେଦିନର ସମୟ ମୋ ପାଇଁ ଥିଲା ତୁଳସୀ। ତମେ ମତେ ପ୍ରେମ ପ୍ରତାରଣା ନିଆଁରେ ଠେଲି ଦେଇ ଚାଲି ଯାଇଥିଲ। ମୁଁ ଆଜି ପର୍ଯ୍ୟନ୍ତ ଚଲି ଚଲି ଛଟପଟ ହେଇ ମରୁଛି ତୁଳସୀ, ଚଲି ଚଲି ଛଟପଟ ହେଇ ମରୁଛି। ଆଉ ଆଜିର ସମୟ ତୁଳସୀ ତୁମ ପାଇଁ। ଆଜି ତୁମେ ଅନ୍ୟର ପ୍ରେମ ପ୍ରତାରଣା ନିଆଁରେ ନିଜେ ଜଲୁଛ, ଆଉ ଅନ୍ୟକେ ତୁମକୁ ଚାଲି ଦେଇ ଚାଲି ଯାଇଛି। ତମେ ଠିକ ମୋ ପରି ଜଳି ଯାଉଛ ତୁଳସୀ, ତୁମେ ଠିକ ମୋ ପରି ଜଳି ଯାଉଛ। ତୁମେ ଠିକ ବୁଝିପାରୁଥିବ ତୁଳସୀ, ଜଳିବା ଓ ଜଲେଇବା ମଧ୍ୟରେ ପାନ୍ତର କ'ଣ? ଜଳିବାରେ ଯନ୍ତ୍ରଣା ହୁଏ ତୁଳସୀ, ଆଉ ଜଲେଇବାରେ ଖୁସି ମିଳିଥାଏ। ସେଇଦିନ ମୁଁ ଜଲୁଥିଲି, ଆଉ ତମେ ମତେ ଜଲଉଥିଲ। ଆଉ ଆଜି ତୁମେ ନିଜେ ଜଲୁଛ, ଆଉ ଅନ୍ୟ କି ତୁମକୁ ଚାଲି ଦେଇ ଚାଲି ଯାଇଛି। ତୁମେ ଠିକ ମୋ ପରି ଜଳି ଯାଉଛ ତୁଳସୀ, ତୁମେ ଠିକ ମୋ ପରି ଜଳି ଯାଉଛ। ଥାଉ ପ୍ରଦୀପ ଥାଉ, ଆଉ ସେ ଅନ୍ୟ କଥାକୁ ମନେ ପକେଇ ମୋ ମନରେ କଷ୍ଟ ଦିଅ ନା ପ୍ରଦୀପ, କଷ୍ଟ ଦିଅ ନା। ମୁଁ ତୁମ ହାତ ଯୋଡ଼ି ନେଉରା ହେଉଛି ପ୍ରଦୀପ। ସେ ଅନ୍ୟ କଥାକୁ ଭୁଲି ଯାଇ ମତେ ତୁମେ ସାହାଯ୍ୟ କର ପ୍ରଦୀପ, ମତେ ତୁମେ ସାହାଯ୍ୟ କର। ମତେ ସେ ଅନ୍ୟ କଥା ମନେ ପକେଇ ଆଉ କଷ୍ଟ ଦିଅ ନା ପ୍ରଦୀପ, କଷ୍ଟ ଦିଅ ନା। ମୁଁ ତୁମ ଆଗରେ ହାତ ଯୋଡ଼ୁଛି, ମୁଁ ତୁମ ଗୋଡ଼ ଧରୁଛି ପ୍ରଦୀପ, ମତେ ତୁମେ ସାହାଯ୍ୟ କର। ତୁଳସୀ ବସରେ ଜଳେ ପ୍ରଦୀପ, ତୁଳସୀ ବସରେ ଜଳେ ପ୍ରଦୀପ। तुलसी बसरे जड़े प्रदीप, तुलसी बसरे जड़े प्रदीप, तुलसी बसरे जड़े प्रदीप, तुलसी बसरे जड़े प्रदीप। लिखिला एमिति गप पुणी कहार अभिशाप, लिखिला एमिति गप पुणी कहार अभिशाप। जरुछि जानिब प्रेमर दीप, तुलसी बसरे जड़े प्रदीप, तुलसी बसरे जड़े प्रदीप, तुलसी बसरे जड़े प्रदीप, तुलसी बसरे जड़े प्रदीप। তুমি এত চিন্তা করনি তুলসী, এ প্রদীপ যেতেদিন পর্যন্ত বঞ্চি রহিথিব তুম জীবন পথরে কেবে অন্ধকার হবাকু দেব না। তুলসী তুমি নিশ্চিত রহ। তুলসী মুখরু শুনি মন্ত্রিকা কুমার চরিত বীর হস্তে ধনু তীর, চন্দন
प्रदीप तो चलीगले मो चंदनଙ୍କ ସନ୍ଧାନରେ ମୁଁ ବି ଚାହୁଁଛି କିଛି ସମୟ ବିଶ୍ରାମ କରିନେବି। ଯେତେ ଯାହା ହେଲେ ବି ମୋତେ ତ ଚନ୍ଦନ ପାଇଁ ଅପେକ୍ଷା କରି ରହିବାକୁ ପଡ଼ିବ। ଯାଏ କିଛି ସମୟ ବିଶ୍ରାମ କରିନିଏ।